ပါကြမလို့ငါပါဘူးမယ်မပါမပါဘူးမှာပါပါတမင်းနဲ့ပါရှင်တာပါတော့ဒေဗောင်ချိန်တာတွေ့ချာဒီခါမှာကြောင်းနေတာဟုတ်တွေ့ပောင်ချိန်လိုက်တာတွေ့ပောင်ချိန်နေခါကျတော့အမားငါကောင်းနေမူလို့ငါတွေ့ပောင်ချိန်ပြီးစမ်းမာတယ်ဆိုခါနေငါတို့တွေ့ပောင်ချိန်ပြီးလာလူချင်းမီးတွေပါအာလူချင်းတွေ့ပောင်ချိန်တွေကောင်းမအော်လာလူချင်းမီးတွေပါအာလူချင်းတွေ့ပောင်ချိန်တွေကောင်းမအော်လာလေးအာဟုတ်တယ်ဟာကွာ ก็เต้บ่าวฉิงเจมาแทบอยู่อ่ะกว่าลูกจิมี่เต้บ่าวฉิงกูเซลูกจิมี่เต้บ่าวฉิงเตียนตะเซสรอกถ้าสมมุติว่าตัวอมูนี่สรตวยเน่ๆแม่ตัดหลุลาไม่ติดรู้สรพี่รอกากะลาอยู่ตัดเมียผ่อไตไล่ตาเตียมล่ะตวยตัดนี่เลยป้ออะหลุไม่เปียวเปียวอันนั้นตัวตัดเมียไอ้ตัดไปข้างล่างน่ะอม่าไอ้งาไม่อยากตลอดมูอ่ะงาเปลี่ยนฉิงไล่ตาเปลี่ยนไล่ฉิงไล่ฉิงลูกจิมี่เต้บ่าวชิเซเตียนะเซนะล้งกုံน้องอ่ะกูเซชาวตะบัดสาตวย
ော့ကြသွားရင်တော့ဆိုအေးဟုတ်တယ်တဲ့ခါတော့နေကလေးရအမားငါမင်းဟာလုံးမမျိုးလုံးတွေပါပြားလာတယ်ဟဲ့သွေးပေါင်ချိန်ဆက်ဆိုတာလေဒါပညာရှင်တွေတသနာတွေထုတ်ကြတာနေရငါမယုံတော့ယုံနေမှာတဲ့ငါနေ့ကိုလည်းယုံပါတယ်သွေးပေါင်ချိန်ဆက်လို့ယုံတယ်ပြန်တိုင်းလိုက်တာအဲ့လိုပဲအော်ရဲဟဲ့အဲ့ဒီကောင်မသည်လားလူကြီးမိသွေးပေါင်ချိန်80 120နှလုံးခုနှုံး96တပတ်စာကျမ်းမာရေးအထောက်အကူ normal အဲ့ကောင်ကြီးကပြောအမားဒီခါတော့ normal လို့မရတော့ငါသွားတော့မယ်ကလိုက်သွားတာအဲ့ဒါတော့ဘယ်သူမှမဘယ်သူမှမမှားဘူးတလားတကယ်တော့ကိုအေးဖို့ကမှားတယ်တော်စီးရတယ်စီးကလေးရလေရလေကောဒီလားစမ်းတက်စရာစိန်လိုက်တာကလိုက်ရဲ့သွေးပေါင်ချိန်က58တဲ့86တဲ့ကလိုက်အားငါငါတူမပြောသေးဘူးတော်တော်နဲ့သူပြန်မလာဘူးမလားပြန်မလာတဲ့ခါကျတော့ငါနဲ့စိတ်ထဲမှာကိုကိုကိုလိပ်ပြမလုံတော့ဘူးလေခံစားနေရပြိုတယ်ဟောက်ကြလာရဟယ်လိုဆိုတော့သူမကိုင်းတော့ကိုမျက်စိုးကိုင်းတယ်ကိုမျက်စိုးလို့ဆိုတော့ဟေးကလိုက်ရပြန်မလာသေးဘူးလို့ကြားလိုက်လားလို့သွေးပေါင်လေးသွားချင်တယ်လောက်တော့တိုင်လားဟာညီမလေးတဲ့သွေးပေါင်ချင်ရတယ်ငါမျက်ကချိန်မလိုက်တော့အကောင်းကြီးလို့ဘာဖြစ်လို့လဲလို့ဆိုတော့ဘာပြုံညီမလေးတဲ့ငါလေးချိန်တာဘလောက်လုံးလဲ80ပြန်80โอเคมันอาเปะขัดดีๆไปเถอะสปีกาพ่นน่ะแล้วเสียเอาแล้วจ้าดิจินเนี่ยมะล่ะเสียบอกดิคู่เนี่ยจ้วงหนิมูอืมดันนี่แหละ12นาทีแล้วญาติ4นาทีมาไลน์ไกลตีบีเด้อะมาอะนี่มาไปบ่าวชิงเปียวนะรู้สิญาติมาลีเด้โตโตเปียวลีสปีกาพ่นน่ะเฮ้บาเปียวแล้วงาๆเปียวล่ะบีไกลตีบ่าวชิงอ่ะเด้96เน่เด้96ญาติมาลีเด้90แค่ตึ้งกว่าอูบ่120 80ตึ้งกว่าอูลีเนาะไอ้โหญาติมาไปบ่าวชิงไลน์มาเปียวได้เด้อะมึงละกันไกลลูกมาเนี่ยมาเลยซื้อจิ๋มมามาเนาะตุ้ยบ่องเฉิงซะมาอีบ่ามาเลยงาละคันมาเลยเด้นี่ละคันพี่ด่าเลยคัดดีๆเว้ยตัวมา30เลยค่ะตะเนตะเนเนี่ยไอ้งานั้นโดนเพิ่นนี่มาก้าวโดนเพิ่นตุ้ยบ่องเฉิงพี่อ่ะมาซื้อกันไม่ทัวร์บ่าแล้วแม่